ຫຍັງວະ. ແມ່ງ ໂຕຢູ່ສາຍກາງກໍສົນໃຈເດ. ຕົວຍັງເປັນການຍຳຄົນຕາຍຊຶມຊັບ ບໍ່ຕ້ອງຢ້ານ ໜ້າສົງໄສມັນຈະໄຫຼ ກໍບໍ່ເຄີຍເຫັນ ກໍຄວບຄຸມໄດ້ ກັບໂຕນັ້ນມັນປຸກເສກກັບເຮັດຂອງຂຶ້ນ ມັນຕ້ອງຂັງຂອງ. ກູຄິດຢູ່ເດ້ ມີຄູ່ແມວກັບນີ້ແມ ກັບໂຕນັ້ນກະເຮຍໂດ ເຮຍໂດ ກະຜົມກະວ່າຢູ່ວ່າມັນຊື່ເລື່ອງໂດເຣມອນ ບໍ່ມີໂດບິຕະ ມັນກະຊື່ເລື່ອງໂດເຣມອນ. ອັນເປັນແມ່ນນີ້ ກູພະເອກຊຸບເປີຮີໂຣ ມີຫຼັງເກົ້າປີ ອັນໜຶ່ງຍາກ ມີຍານອະວະກາດ ກະໄປຫາເຫັນຢູ່ໂຮງຮຽນເດ້ ໂດເຣມອນບໍ່ໄດ້ໄປໂຮງຮຽນ ຈົນຈົບເລື່ອງ ໃສ່ເຂົ້າໄປແລ້ວ ມັນຄືວ່າໂດບິຕະຊັ້ນນະ ບໍ່ມີແມ່ນ ເປັນແມ່ນ ຄວາມພິເສດ ວິວັດທະນາການຕ່າງດາວ ມີທາງມີສິນ ຕ້ອງມີຍານອະວະກາດ ຕອນນັ້ນບໍ່ມີໜີ້ ກໍເສຍໃຈດີແລ້ວ ກໍໃຫ້ເອີ້ນອ້າຍສິງຫາຢູ່ແລ້ວ ກໍບໍ່ມີໜີ້ ກັບເຫຼືອກຳໄລຢູ່ດອກ ຈັດງານເອົາພະຍານປານນັ້ນ ກໍເພີ່ມເຕີມຊື່ ອ້າຍຫຼືນ້ອງກັນບຸລະ ຫຼືຫຍັງບຸລະ ກັບຜູ້ກິນ. ຕົວທຸນນະບໍ ຕົວເມຍໃຫ້ພໍ່ ແລ້ວກໍໃຫ້ລູກນະບໍ ກໍບອກໄວ້. ກູຮູ້ຈັກໄດ້ເລີຍກັບລູກ ໃນວິດີໂອຕາມມາ. ແທນທີ່ມັນຊິໄດ້ຊື້ກິນແລ້ວໃສ່ເຂົ້າປາກກໍບໍ່ໄດ້ຄ່າ ແລ້ວມີມື້ໜຶ່ງ ແລ້ວມີນຳແບບປີ ແລ້ວມີກຳໄລໃນຫັ້ນ ແລ້ວກໍຄື ມັນຈະວ່າມັນຈະໄດ້ງ່າຍແທ້ເລີຍ. ມັນຟຣີຢູ່ ຟຣີ ອີກຄ່ອຍ ບໍ່ ຄັນແມ່ນເຫຼືອເງິນແບບເຫຼືອຢ່າງໜ້ອຍເດີ ຄືເງິນວ່າເຈົ້າມາໃຫ້ກູ ຝາກມື້ອື່ນມາແທ້ຢູ່ດອກ ຄືບໍ່ກ້າໃຊ້ວ່າເອົາໄວ້ເຮັດຫຍັງຢູ່ດອກ ຄືໃຊ້ບໍ່ໄດ້ອອກ. ມື້ເວດກູວ່ານັ່ງເບິ່ງເງິນກອງໃຫຍ່ແຕ່ນີ້ ຄິດຫຍັງຫຼາຍມັນຊິປວດຫົວ ຜະລິດແຕ່ແບັງພັນນັ້ນໄປຊື້ຫຼຽນ ເຈີເຫຼັກດູດໆນັ້ນບໍ ມັນມຶນເກີນໄປ. ກູຍັງວ່າກູເອົາໂຕເຫຼັກດູດໆນຳໄຟຟ້າຫຍັງວະ ມັນກໍເພີ່ມຄ່າແຮງ ຄ່າແຮງຕິລະ ແລ້ວກໍວ່າໃຫ້ມີຮອຍໝ່ອງຫັ້ນ ແບບບໍ່ແມ່ນຮອຍພິມແດ່ ແບບຂຶ້ນມາເອງຊູຫຼຽນ. ມຶງນັ່ງເລັງບັກດົນໜຶ່ງ ມຶງຍັງບໍ່ຮູ້ອີກຕິຊັ້ນ. ກູນັ່ງເລັງບັກດົນໜຶ່ງ ກູຄືໄດ້ຮອຍຫຼາຍຮອຍແລ້ວ ສຳຜັດປຸກເສກນຳໄຟຟ້າ ສັບພະຄຸນບໍ່ສູນສະຫຼາຍບໍ່ໜ້ອຍລົງ ວ່າແຕ່ໄດ້ໂຊນໄດ້ຟື້ນກຳລັງ ຟື້ນພະລັງບໍ່ໜ້ອຍລົງ ຍິ້ມໜັກໃນມື ສິນ ມີຮູບຄົນ ມີປະໂຫຍດຕໍ່ການສະສົມ ມີຄຳມີລາຄາ. ລະວັງເດີລະ ສອດດວງພຸ້ນເດີ ເບິ່ງສອດດວງພຸ້ນ ໄປເກົາຫຼາຍ. ກໍເລີຍເຮັດສະໜາມບິນໄປນຳ ກັບຄືສະໜາມບິນກໍບໍ່ໄດ້ລືມດອກ ແຕ່ວ່າສອດດວງພຸ້ນໄປພິມສະຫວັດ ເລື່ອງພິມປະຫວັດສາດ ເລື່ອງຄືກວ່າຊິພໍ້ຫຼັກຖານວັດຖຸສະຕະວັດທີ 22 ໂຕນວ່າສະຕະວັດ ປີພຸດທະສັກກະລາດ ປີສະຕະວັດ ທີ່ຄືລະບົບນີ້ອຸປະກອນບວກກັບຫຼັກຖານວັດຖຸ ແລະ ບໍ່ໄດ້ໂກຫົກ ແລະ ມີຫຼຽນ. ໝໍໃສ່ແລ້ວແອັບພລິເຄຊັນ. ກໍລາວຍັງເປັນຜູ້ບ່າວຢູ່ ລາວຊິໄປຫຍັງ ຫຼືຕ້ອງການຊິເຄນີ້ ແລ້ວກໍບໍ່ຄ້າງຄາຫຍັງ ໃຫ້ມັນເຫຼືອແຕ່ກຳໄລ ແລ້ວເອີ້ນພະຍານຈັດງານນຳ. ກໍປ່ຽນຈຸດເປັນໄປໂງ່ແໝ ຕໍ່ກັນ. ແລ້ວໂຕນັ້ນຄືເຊັ່ນນັ້ນລະ ຕ້ອງມີຫຼຽນ ແລ້ວມີຫຼາຍໜ່ວຍ ແລ້ວເຂົາເຕີມເຂົ້າໄປ ມີການຜະລິດ ແລ້ວຕ້ອງຖ້າອີ່ຫຍັງບໍ່ ໂອ້ຍ ຖ້າລະດັບຊັ້ນຫຼຽນ ຕ້ອງໃຊ້ນັ້ນ ມັນຕ້ອງໃຊ້ປາກກາຂຽນ. ນີ້ແມ່ນ ເຂົາຊິຫາມາຫຍັງ ໂຕຫຼຽນແພງ ຫຼຽນແພງ ແມ່ນບໍ່? ຍິນບໍ່? ດົນດີ ຫຼື ເຊັກຊີ ພໍເຕີມເຕັມໃບ ໂປຣແກຣມຍື່ນອອກມາໃນຄອມ ແລ້ວມີດິນສັກ ມີກຸນແຈ ມີຕົວລາຍມືລະຫັດ ແລ້ວກໍມີຫົວເຊັກ ແລ້ວຕົວເລກເລືອກໃສ່ແບບບິນວັດຖຸ. ໂຕນີ້ມັນມີດົນ ເຂົາເຕີມວັນທີ ສີ ແລ້ວປີ ພ.ສ. ຖືກໄຟໝອງ. ໂຕຮ້ານທອງມັນໄດ້ໃບໂຄດແບບຄືຫົວເຊັກບໍ່ ນຳແບບປະລິມານການຜະລິດຂອງອຸປະກອນ ແລະ ມີວັດຖຸ ແລ້ວເອົາໄວ້ລົງທະບຽນ. ມັນແພງນຳຫຍັງ? ໂອ້ຍ ມີເງິນມີຂອງມີບິນ ມີເງິນຢູ່ຈິງ ມີແຕ່ຕົວເງິນ ມີແທ້ກັບຫາຊື້ກັນເອງ ແລະ ໝາຍເລກ ແລະ ຄົ້ນຫາໄດ້ ປະຫວັດວັດຖຸໂບລານ ໝາຍເລກ ທີ່ເປັນຊັບສິນສິ່ງຂອງມີຄ່າມີລາຄາ ຫຼື ທີ່ຂຶ້ນລະບົບແລ້ວກໍຜ່ານການພິສູດແລ້ວລົງທະບຽນແລ້ວຫາຊື້ກັນໄດ້ທີ່ມາໂຄດທອງໃນຍຸກສະໄໝນີ້. ຫົວເຊັກການນັບຈຳນວນການຜະລິດ ແລ້ວມັນຕ້ອງມີຫຼັກຖານບິນເອກະສານເປັນບິນ ຄືຫົວເຊັກການນັບການຜະລິດ ແລະ ຕົວເລກທີ່ມາຍື່ນອອກມາເມື່ອກີ້ຫຼັງຈາກຈັບເຊັກ. ອັນນີ້ນີ້ຄືລະບົບຄວາມປອດໄພແບບອຸປະກອນບໍ່ວ່າ ມີໃສ່ສີ ແຍກສີຕ່າງຫາກ ກໍຄືຍາມມາຫຼາຍ ກໍຄືໄດ້ຂາຍ ກໍມີຄົນມາຫາ ກຳລັງເຝົ້າ. ແລ້ວກໍຮອດຍາມເຮັດງານ ແລ້ວກົດ ໝາຍເລກຂອງວັດຖຸໂບລານ ທະບຽນມາໂຄດທອງຄຳ ມີຫົວເຊັກ ມີຕົວເລກທີ່ບໍ່ຊ້ຳກັນ ຜະລິດເໝືອນອຸປະກອນ ຫາຊື້ກັນເອງ. ຕົວໃດຊັ້ນນະ? ຕົວຫົວເຊັກເຂົາເອົາມາໃສວະ? ມັນຍາວມາຫວ່າງໂຈນຫັ້ນ ນັ້ນຫຍັງວະ? ໂປຣແກຣມກົດຄົ້ນຫາ ໝາຍເລກຂອງວັດຖຸໂບລານ ປີ ພ.ສ. ລາຄາທີ່ຂຶ້ນລະບົບລົງທະບຽນ.